ກໍມາພໍ້ກັນອີກຄລິບໜຶ່ງເນາະພີ່ນ້ອງເນາະ. ຫຼັງຈາກທີ່ຊ່າງບໍ່ໄດ້ເຮັດຄລິບມາໄລຍະໜຶ່ງອະເນາະ ຕອນນີ້ກະບໍ່ໄດ້ວ່າງດອກພີ່ນ້ອງ ແຕ່ວ່າກະຢາກລົງຄລິບໃຫ້ຜູ້ເພິ່ນເອົາລົດມາເຮັດນຳໄດ້ເບິ່ງເນາະ ວ່າເຮັດລົດໄປຮອດໃສແລ້ວເນາະ. ລົດຄັນນີ້ເປັນຂອງພີ່ນ້ອງທາງບ້ານໜອງຢາມ້າເນາະ ໜອງຢາມ້າ ອຳເພີເມືອງ ຮ້ອຍເອັດເນາະ. ໂຕນີ້ເປັນໂຄງສ້າງເຫຼັກເນາະ ລະຫັດ KD29R ຊ້າງເຫຼັກນີ້ນະ. ໂຕນີ້ຊິເປັນຮູບຊ້າງລາກໄຖ ເປັນໂຄງສ້າງເຫຼັກ. ຊ້າງເຫຼັກນີ້ກໍມີຫຼາຍລະຫັດເດ້ພີ່ນ້ອງ. ລະຫັດທີ່ຮິດກັນກໍຄືລະຫັດນີ້ເດີ 29 ເນາະ 29R. ໂຕນີ້ຊິເປັນບາງລຸ້ນຊ້າງເຫຼັກເນາະ ໂຕຄາຊີມັນນັ້ນນະ ໂຕທີ່ເປັນແທ່ນເຄື່ອງເນາະ ບໍ່ແມ່ນຄາຊີ ໂຕແທ່ນເຄື່ອງມັນຊິບາງ ໂຕນັ້ນບໍ່ນິຍົມເອົາມາເຮັດລົດໄຖດັດແປງເນາະ. ກະສ່ວນໃຫຍ່ເພິ່ນກະຊິນິຍົມລຸ້ນນີ້ ລຸ້ນນັ້ນມັນບາງ ໂຕແທ່ນເຄື່ອງມັນບາງເດ້ພີ່ນ້ອງ. ມີອີກລຸ້ນໜຶ່ງ ຊ່າງກະຈຳລະຫັດບໍ່ໄດ້ ເບິ່ງເດີ ຜູ້ໃດມີຢູ່ ລຸ້ນນັ້ນມັນ ຊ່າງວ່າບໍ່ເໝາະສຳລັບມາເຮັດລົດໄຖດັດແປງ ເພາະວ່າໂຕແທ່ນເຄື່ອງມັນບາງ ເວລາເຮົາຕໍ່ຄາຊີຕໍ່ຫຍັງນີ້ ມັນລຳບາກ ຊ່າງເຮັດລຳບາກ ເວົ້າງ່າຍໆ. ກະໂຕນີ້ມັນໜາ ໜາທັງໜ້າທັງຫຼັງອະເນາະ. ເນີ້ຍ ເວົ້າຈາກປະສົບການເດີພີ່ນ້ອງ. ໂຕນີ້ກະມີຈຸດເດັ່ນຂອງເພິ່ນກະຄື ໂຕເຜົາລໍ້ໃຫຍ່ເນາະ ໃຫຍ່ກວ່າໝູ່ ໃຫຍ່ກວ່າໂຄງໄຖນາເດີນຕາມທົ່ວໆໄປເນາະ ພີ່ນ້ອງ. ໂຕນີ້ເຂົາເອີ້ນວ່າໂຕຫົກເຜົາເນາະ. ລະກະຈັກຊິນັບວ່າຈັ່ງໃດເດີພີ່ນ້ອງ ກະຊິນັບໂຕຈັ່ງຊີ້ກະບໍ່ຈັກດອກ ໜຶ່ງ ສອງ ສາມ ກະບໍ່ຈັກນີ້ລະ. ແຕ່ວ່າໃນຄວາມຄິດຂອງຊ່າງກະໝາຍຄວາມວ່າລົດອີແຕັກເຮົານັ້ນລະ ແຕ່ວ່າມັນໂຄງໃຫຍ່ ເກຍໃຫຍ່ເນາະ ລະກະເຜົາໃຫຍ່ ນັ້ນລະຈຸດເດັ່ນມັນ. ຜູ້ໃດມີລົດລຸ້ນນີ້ກະຢ່າພາດເດີພີ່ນ້ອງ ເອົາມາໃຫ້ເຮັດ ຄືຊິໄປເຮັດນຳຊ່າງໃດກະເອົາໄປເຮັດໂລດ ແຕ່ວ່າຊ່າງທີ່ໂຕໄຮໂດຣລິກຊ່າງອະເນາະ ມັນຮັບໜັກຫຼາຍໆ ລະກະໃສ່ເຄື່ອງແຮງໆອະເນາະ ມັນໃສ່ເຄື່ອງ ມັນກະໃສ່ຫາງລຸ້ນນີ້ລະ ຫາງຊ້າງເຫຼັກລຸ້ນ 29 ນີ້ລະພີ່ນ້ອງ. ມັນຊິເປັນໂຕກວ້າງລຸ້ນນີ້ເນາະ ມັນຊິກວ້າງກວ່າໝູ່ ວ່າຊັ້ນເຖາະ ກວ້າງກວ່າຄູ່ລຸ້ນຄູ່ຍີ່ຫໍ້ລຸ້ນນີ້. ລະກະຖ້າເອົາມາເຮັດລົດໄຖດັດແປງເນາະ ອັນນີ້ເປັນງານຂອງຊ່າງຂຽວເນາະ ບາງຄົນມັນຊິສູງລະກະຍາວກວ່າໝູ່ ບາງຄົນໃສ່ເຫຼັກເປືອງກວ່າໝູ່ເນາະ ໃສ່ເຫຼັກບາງຄົນນີ້ເປືອງກວ່າໝູ່. ປົກກະຕິໝູ່ເຂົາຊິຢູ່ນີ້ເນາະ ກະພວກລິງລົມ ບິກຈິວ ຈັກກະເພັດອີ່ຫຍັງ ມັນຊິຢູ່ນີ້ ມັນຊິຢູ່ນີ້ ມາທາງນີ້ເນາະ ມັນຊິບໍ່ຍາວຂະໜາດນີ້. ໄອ້ໂຕນີ້ມັນຊິຍາວກວ່າໝູ່ປະມານ 10 ເຊັນເນາະ ບາງຄົນມັນ ໂຕນີ້ ແທ່ນເຄື່ອງກະວາງແລ້ວ ຄາຊີກະວາງແລ້ວ ລະກະໂຕນີ້ເປັນໂຕຈັບ ເປັນໂຕຈັບຂາພວງມາໄລເນາະ ໂຕນີ້. ນີ້ກະເປັນແຜ່ນພື້ນເນາະ ມາດຕະຖານຄືເກົ່າ. ນີ້ລະ ຊ່າງຄືຖ່າຍໃຫ້ເບິ່ງທຸກຂັ້ນຕອນແທ້ວ່າຊັ້ນ ການເຮັດ ເຮົາມີສິດເດ້ພີ່ນ້ອງ ເຮົາເປັນຜູ້ບໍລິໂພກ ລູກຄ້າທຸກທ່ານມີສິດທີ່ຊິເບິ່ງ ທີ່ຊິຮູ້ວ່າຊ່າງຊິເອົາຫຍັງໃຫ້ແດ່ ແມ່ນບໍ່ລະ? ໃສ່ເຫຼັກຂະໜາດໃດ ລຸ້ນໃດ ຮອຍເຊື່ອມເປັນຈັ່ງໃດ ດຸມໜ້າເປັນຈັ່ງໃດ ລໍ້ເປັນຈັ່ງໃດ ເຮົາມີສິດຊິຮູ້ພີ່ນ້ອງ. ພວງມາໄລເປັນແບບໃດ ຊ່າງກະຖ່າຍໃຫ້ເບິ່ງເບິດ. ກະຍ້ອນເບິ່ງເດີພີ່ນ້ອງ ມີຫຼາຍໆຄລິບຢູ່ ຢາກຮູ້ວ່າຄັນເຮົາໄປເຮັດຊ່າງຂຽວແລ້ວມັນຊິໄດ້ແບບໃດ ໄດ້ປະມານໃດ ໃສ່ດຸມໜ້າລຸ້ນໃດ ໃສ່ເຫຼັກຂະໜາດໜາສ່ຳໃດ ກະເຂົ້າໄປເບິ່ງ ຍ້ອນເບິ່ງ ຊ່າງອະທິບາຍໃຫ້ເບິ່ງຢູ່ ຫຼາຍຄລິບຢູ່. ການເຮັດອົງສາຜານ ອຸ້ຍ ອົງສາຜານ ຂໍອະໄພ ອົງສາຜານ ການໄຖນາ ການຫຍັງມີເບິດ ໄຖນານ້ຳນາຕົມ ບໍ່ຕ້ອງຖາມ ບໍ່ຕ້ອງໂທເຂົ້າມາຖາມວ່າ ໄຖນາໄດ້ບໍ່ຊ່າງ ໄຖນາຕົມໄດ້ບໍ່ ໄຖນານ້ຳໄດ້ບໍ່ ໄຖນາແຫ້ງນາຫຍັງໄດ້ບໍ່ ມີຄລິບໃຫ້ເບິ່ງເບິດພີ່ນ້ອງ. ຊ່າງເຮັດມາຫຼາຍປີແລ້ວ ຄລິບມີທຸກຄລິບ ເບິດຊິເປັນຮ້ອຍແລ້ວບໍ່ ເຂົ້າໄປເບິ່ງເອົາເດີພີ່ນ້ອງ. ສຳລັບຜູ້ເຂົ້າມາເບິ່ງໃໝ່ ບໍ່ຕ້ອງໂທເຂົ້າມາຖາມຊ່າງ ອະທິບາຍຍາກ ອະທິບາຍໃຫ້ຟັງທຸກທ່ານ ຊ່າງກະເມື່ອຍ ເຂົ້າຍ້ອນເບິ່ງຄລິບເອົາ. ອັນນີ້ແຟນຄລັບຜູ້ເພິ່ນຕິດຕາມມາຕະຫຼອດ ເພິ່ນເບິ່ງມາຈາກແຕ່ຄລິບແລກ ບາງທ່ານເພິ່ນໂທເຂົ້າມາຫຼິ້ນນຳເນາະ ເພິ່ນໂທເຂົ້າມາຫຼິ້ນນຳ ຊ່າງວ່າຊັ້ນ ເປີດຄລິບຕັ້ງແຕ່ຄລິບທີແລກຂອງຊ່າງຈົນຮອດຄລິບປັດຈຸບັນ ເບິດມື້ກະເບິ່ງບໍ່ເບິດ ຊ່າງເພິ່ນວ່າ ໄປໄຮ່ໄປນາ ເອົາຊ່າງຂຽວເປັນໝູ່ ເວົ້າຈ້ອຍໆຢູ່ຫັ້ນລະ ເພິ່ນວ່າ ແມ່ນເວົ້າຈ້ອຍໆ ຫຼືເວົ້າຈວດໆ ພີ່ນ້ອງ. ເພິ່ນໂທເຂົ້າມາ ເພິ່ນວ່າຊ່າງຂຽວເວົ້າຈ້ອຍໆ ແຕ່ວ່າຜູ້ເພິ່ນບໍ່ເຂົ້າຫູ ເພິ່ນວ່າຊ່າງຂຽວເວົ້າຈວດໆ. ສະໄຕການເວົ້າເນາະພີ່ນ້ອງເນາະ ຈິງໃຈຈິງຈັງລະ. ແລ້ວກະຂັ້ນຕໍ່ມາເນາະພີ່ນ້ອງເນາະ ອັນນີ້ເປັນຂອງພີ່ນ້ອງຊ່າງນີ້ລະ ທັງສອງຄັນ ທັງອຳເພີໄທຈະເລີນເນາະ ຍະໂສຄືກັນ ທັງສອງທ່ານເອົາມານຳກັນ ບ້ານດຽວກັນ. ໂຕນີ້ຖອດຫາງແລ້ວລຽບຮ້ອຍ ແລ້ວກະດຽວຊິໃຫ້ຜູ້ຈັດການສ່ວນໂຕຊ່າງ ແມ່ບ້ານນັ້ນລະເມຍ ເວົ້າໃຫ້ມັນຫຼູຫຼາ ຜູ້ຈັດການສ່ວນໂຕນີ້ລະ ຊິໃຫ້ເພິ່ນມາຖອດແທ່ນເຄື່ອງອອກ ແລ້ວກະເອົາເຄື່ອງລົງ. ແຕ່ວ່າຫາງນັ້ນກະຝີມືເພິ່ນນັ້ນລະ ເພິ່ນເປັນຜູ້ຖອດ ແມ່ບ້ານເພິ່ນຖອດອອກແລ້ວລຽບຮ້ອຍ. ແລ້ວກະຄັນນີ້ເພິ່ນກະຖອດອອກແລ້ວລຽບຮ້ອຍ. ຄັນນີ້ເປັນອີກຄັນໜຶ່ງເນາະ ຂອງພີ່ນ້ອງທາງອຳເພີໄທຈະເລີນເນາະ. ນີ້ກະຖອດອອກແລ້ວລຽບຮ້ອຍ. ຢາງ ເພິ່ນໃສ່ຢາງໃໝ່ ກະຢາງຫຼໍ່ລະພີ່ນ້ອງ ແຕ່ວ່າໃຫ້ໃສ່ຢາງໃໝ່ ທັງຢາງນອກຢາງໃນເນາະ ກະທະເກົ່າ ຄັນນີ້. ເພີ່ມເຕີມຫຍັງກະຈັ່ງໂທເຂົ້າມາບອກຊ່າງ ກະເພີ່ມເຕີມກະເອົາໃນສິ່ງທີ່ຊ່າງເຮັດໄດ້ເດີ ຄັນເຮັດບໍ່ໄດ້ກະຊິວ່າເຮັດບໍ່ໄດ້. ເຮັດຫຼັງຄາໃຫ້ແດ່ຊ່າງ ອັນນີ້ຊ່າງບໍ່ໄດ້ຮັບເຮັດຫຼັງຄາເດີພີ່ນ້ອງ ບອກທົ່ວໆໄປ ບອກກັນທຸກທ່ານເດີ ຊ່າງບໍ່ໄດ້ເຮັດຫຼັງຄາໃຫ້ ບໍ່ໄດ້ຮັບເຮັດຫຼັງຄາພີ່ນ້ອງ. ແລ້ວກະຄິວຕໍ່ມາເນາະ ກະເປັນຂອງພີ່ນ້ອງທາງອຳເພີພົນເນາະ ອຳເພີພົນ ອຳເພີເມືອງພົນ ທາງຂອນແກ່ນເນາະ ເພິ່ນໄດ້ນຳເຂົ້າມາ ອັນນີ້ເພິ່ນນຳເຂົ້າມາເອງເນາະ. ກະເພິ່ນກະໃຫ້ຫາກະທະ ແລ້ວກະຢາງນອກຢາງໃນໃຫ້ເນາະ ຂໍ້ຕໍ່ ແລ້ວກະມີປ່ຽນນ້ຳມັນເກຍເນາະ. ໂຕນີ້ມັນເປັນຂອງພີ່ນ້ອງທາງບ້ານໜອງຍາມາດອກ ໂຕນີ້ ເນີ້ຍ ຊ່າງປ່ຽນໃຫ້ແລ້ວ ຊ່າງເຮັດໃຫ້ແລ້ວ ຢາງເປັນຢາງຫຼໍ່ລະພີ່ນ້ອງ ເປັນຢາງໃໝ່ນະ ຍັງບໍ່ໄດ້ລົງດິນຢູ່. ໂຕນີ້ເປັນໂຄງບິກຈິ້ວ ນີ້ກະເປັນໂຄງຍອດຮິດອີກໂຄງໜຶ່ງທີ່ເອົາມາເຮັດນຳຊ່າງຂຽວນີ້ເນາະ. ຖ້າຄິດເປັນເປີເຊັນເນາະພີ່ນ້ອງເນາະ ຖ້າ 100 ຄັນເນາະ ຖ້າ 100 ຄັນຊິມີໂຄງບິກຈິ້ວຢູ່ 80 ຄັນນີ້ລະພີ່ນ້ອງ ທີ່ເຮັດມາຫຼາຍອີ່ຫຼີໂຄງບິກຈິ້ວ. ຍອມຮັບເລີຍວ່າໂຄງບິກຈິ້ວແຖບພາກອີສານເຮົານີ້ຮິດກັນຄັກເນາະ. ໂຕນີ້ມັນເປັນບິກຈິ້ວລຸ້ນປີກເນາະ ມັນຊິມີລຸ້ນໜຶ່ງທີ່ມັນເປັນເຫຼັກເສັ້ນໃຫຍ່ໆເນາະ ໄປເນາະ ແລ້ວກະອີກລຸ້ນໜຶ່ງເນາະ. ໂຕນີ້ມັນຊິເປັນລຸ້ນປີກເນາະ ລຸ້ນປີກ ແຕ່ວ່າຊ່າງກະວ່າບິກຈິ້ວນັ້ນລະນີ້ ເນີ້ຍ ມັນຂຽນວ່າ 88 ນີ້ເນາະ ເນີ້ຍ ບິກຈິ້ວ 88 ນັ້ນລະ ມັນມີສະຕິກເກີມັນຢູ່ນີ້ເນາະ ເນີ້ຍ ກະແບບນີ້ລະ ກະຖືວ່າສະອາດດີຢູ່ໂຄງເພິ່ນ. ເຄື່ອງກະມື້ນັ້ນຊ່າງຂັບເຂົ້າມາເອງເນາະ ລົດອີແຕັກນະ ເພາະວ່າມັນເຂົ້າມາບໍ່ໄດ້ນະ ຊ່າງມັນ ຫົນທາງມັນບໍ່ດີ ໝ່ອງຊ່າງເຮັດນີ້ ກະເລີຍເອົາລົງປາກທາງ ກະເລີຍເອົາເຂົ້າມາ ຂັບເຂົ້າມາເອງ ກະຖືວ່າຍັງນິ່ມໆຢູ່ ເຄື່ອງເພິ່ນກະໄດ້ ເຄື່ອງ 95 ET 95 ຜານຄອງ 11 ບໍ່ຕ້ອງຫ່ວງເລື່ອງຜານຄອງ 11 ນີ້ ໄຖດີຂະໜາດ ບໍ່ຕ້ອງປັບອົງສາຫຍັງຫຼາຍ. ແລ້ວກະຄິວຕໍ່ໄປເນາະພີ່ນ້ອງເນາະ ເປັນຂອງພີ່ນ້ອງທາງອຳເພີນາຄູ ກາລະສິນ ເພິ່ນກະໄດ້ນຳເຂົ້າມາເອງ. ອັນນີ້ເພິ່ນກະເອົາລົງຕັ້ງແຕ່ປາກທາງຄືກັນ ອັນນີ້ຊ່າງກະເອົາລົດໄປດຶງເຂົ້າມາເນາະ. ໂຕນີ້ເປັນສະຫຍາມພີ່ນ້ອງ ເພິ່ນກະປ່ຽນຢາງເນາະ ແລ້ວກະນ້ຳມັນເກຍ ປ່ຽນຢາງນອກຢາງໃນເນາະ ນ້ຳມັນເກຍ. ລົດລຸ້ນນີ້ ສະຫຍາມນີ້ມັນພິເສດຈັກໜ່ອຍ ເຮົາເຮັດແຄບເຮັດກວ້າງໄດ້ ມັນຂະຫຍັບລໍ້ໄດ້ເນາະ ເນີ້ຍ ມັນຂະຫຍັບຖານລໍ້ໄດ້ ເນີ້ຍ ຂະຫຍັບມາສຸດໄດ້. ໂຕນີ້ບໍ່ຈຳເປັນຕ້ອງໃສ່ໂຕຕໍ່ ເພິ່ນຊິເຮັດໄປຢອດເຂົ້າພີ່ນ້ອງ. ໂຕນີ້ເປັນຄິວສຸດທ້າຍ ກະສຳລັບຜູ້ໃດຊິນຳເຂົ້າມາຕອນນີ້ກະເອົາ ຖ້າບໍ່ໃຈຮ້ອນກະເອົາປີໃໝ່ແລ້ວເດີພີ່ນ້ອງເດີ ຈັ່ງນຳເຂົ້າມາເດີ. ຕອນນີ້ມັນຫ້າຄິວແລ້ວ ຫ້າຄິວນີ້ຊ່າງກະເຮັດອີກຫຼາຍເດືອນຢູ່ ໃຈເຢັນໆ. ສຳລັບຜູ້ໃດເພິ່ນໂທເຂົ້າມາຄູ່ມື້ວ່າຊິເອົາເຂົ້າມາ ຊ່າງກະວ່າເອົາໄວ້ຊະກ່ອນ ຢ່າຟ້າວເອົາເຂົ້າມາ. ຖ້າໃຈເຢັນກະບໍ່ເປັນຫຍັງ ເອົາເຂົ້າມາຈອງຄິວກະໄດ້ ບໍ່ເປັນຫຍັງເນາະພີ່ນ້ອງ. ເອົາເຂົ້າມາ ໄວ້ສາກ່ອນກໍໄດ້ ປີໃໝ່ພຸ້ນນະ ຊ່າງຈັ່ງຊິໄດ້ເຮັດໃຫ້. ຖ້າເປັນຄິວທີຫົກ ຕອນນີ້ຊ່າງມີຫ້າຄິວ ກໍຖືວ່າມັນຫຼາຍແລ້ວ ສຳລັບຊ່າງເຮັດງານຜູ້ດຽວເນາະ. ເຮັດງານຜູ້ດຽວ ບໍ່ມີລູກນ້ອງ ບໍ່ມີລູກມືເດີພີ່ນ້ອງເດີ. ຜົນງານທຸກຊິ້ນທຸກອັນ ຊ່າງຊິບໍ່ໄດ້ໂທດລູກນ້ອງເດີ ເພາະວ່າຊ່າງບໍ່ຮັບລູກນ້ອງ ຊ່າງບໍ່ຮັບຊ່າງເຊື່ອມທົ່ວໄປ. ບໍ່ແມ່ນວ່າບໍ່ອັນນີ້ດອກພີ່ນ້ອງ ເຮັດອີ່ຫຍັງມັນກໍບໍ່ຄືເຈົ້າຂອງເຮັດພີ່ນ້ອງ ເວົ້າງ່າຍໆ. ກະຖາມວ່າເອົາທີມງານເຂົ້າມາເຮັດນຳດີບໍ່? ດີ. ແຕ່ວ່າຜົນງານມັນກະຊິດີຢູ່ກໍບໍ່ຈັກ ແຕ່ວ່າຊ່າງນີ້ບໍ່ຄ່ອຍໄວ້ໃຈຜູ້ໃດເນາະ ໄວ້ໃຈແຕ່ເຈົ້າຂອງຜູ້ດຽວ. ຂະໜາດເມຍກະຊິໃຫ້ເພິ່ນເຮັດຕັ້ງແຕ່ພວກໄຂນັອດໄຂຫຍັງເນາະ ກະການເຊື່ອມການຫຍັງກະເພິ່ນກະເຮັດເປັນຢູ່ດອກ ແຕ່ວ່າກະຊ່າງກະຊິເນັ້ນວ່າໃຫ້ເພິ່ນອັນນີ້ຊື່ໆ ເພິ່ນແຕ້ມເພິ່ນຫຍັງໄວ້ຊື່ ຊ່າງກະຊິເປັນຜູ້ໄລ່ເທົ່ານັ້ນລະພີ່ນ້ອງ. ເພາະວ່າຜົນງານທຸກຊິ້ນທຸກອັນມັນເປັນຂອງຊ່າງເບິດ ຊິບໍ່ໂທດຄົນອື່ນເນາະ. ຮອຍເຊື່ອມແຕ່ລະອັນ ແຕ່ລະໝ່ອງ ແຕ່ລະທີ່ ມັນຊິເປັນຂອງຊ່າງຂຽວເບິດເດີພີ່ນ້ອງ. ມາເບິ່ງ ໃຫ້ເບິ່ງຮອຍເຊື່ອມຮອຍຫຍັງເນາະ ມັນຊິເປັນຂອງຊ່າງໄປເບິດ ມັນບໍ່ໄດ້ກ່ຽວຜູ້ອື່ນ ບໍ່ໂທດຜູ້ໃດ ບໍ່ໂທດວ່າລູກນ້ອງເປັນຜູ້ເຮັດໃຫ້ມັນຫຼຸດມັນຂາດ ບໍ່ແມ່ນນະ ຊ່າງຂຽວເປັນຜູ້ເຮັດຜູ້ດຽວ ແຕ່ລະຂັ້ນແຕ່ລະໝ່ອງເນາະ. ກະລວດເຊື່ອມໃຊ້ຢູ່ສອງຂະໜາດ ໃຊ້ຢູ່ຂະໜາດ 2.6 ແລ້ວກະ 3.2 ໃຊ້ລວດເຊື່ອມເຫຼັກໜຽວ. ໄຟແຮງບໍ່ແຮງກະໃຊ້ 3.2 ໄດ້ລະພີ່ນ້ອງ ຄິດເບິ່ງ. ກະເພີ່ມເຕີມຄັນນີ້ເນາະ ຄັນນີ້ເພິ່ນຊິປ່ຽນເປັນຢາງໜ້າແບບນີ້ເນາະ. ດຽວເຈົ້າຂອງເພິ່ນເບິ່ງຢູ່ ເພິ່ນຊິ ຢາງຢູ່ໃສເນາະຊ່າງ ວ່າຊັ້ນ ຊິໃຫ້ເບິ່ງເນາະ. ນີ້ ຢູ່ນີ້ ຢູ່ນີ້ ເນີ້ຍ ຕົວນີ້ເປັນຢາງໃໝ່ ຢາງລາຍກ້າງປາເນາະ ຢາງຂໍ້ 14 ມັນຊິມີລຸ້ນ 06 ເອີຍ ລຸ້ນ 650 ເນາະ ມັນຊິໃຫຍ່ກວ່ານີ້ເນາະ ຊ່າງວ່າມັນຊິບໍ່ສວຍງາມເນາະ ຊ່າງກໍເລີຍເອົາລຸ້ນ 600 14 ເນາະ ຂອບ 14 ເນາະ ເພາະວ່າມັນຊິ ທາງໜ້າມັນໃຫຍ່ຫຼາຍ ມັນກໍຊິບໍ່ເປັນຕາເບິ່ງເນາະພີ່ນ້ອງເນາະ. ກະທະຂອງເພິ່ນເດີ ຂອງບ້ານໜອງຫຍ້າມ້າເດ້ນີ້ ກະທະເພິ່ນນີ້ຊິເປັນກະທະໃໝ່ເດີ ເບິ່ງເດີ ເຈົ້າກະທະ ກະທະໜ້າເຈົ້າເປັນກະທະໃໝ່ ເພາະວ່າເພິ່ນລົງທຶນແດ່ຈັກໜ່ອຍ ລົດຄັນນີ້. ແລ້ວກະເພິ່ນໂທເຂົ້າມາເພີ່ມເຕີມເນາະ ຜານ ດຽວຊ່າງຊິໄປຊື້ມາພ້ອມກັບຢາງໃນ ຢາງໃນຂໍ້ 14 ເນາະ. ຜານເພິ່ນຂໍເປັນກາງາວທັງສອງ ແລ້ວກະອັນນັ້ນນຳ ຂີ້ເມົານຳ ເພິ່ນຂໍເປັນກາງາວ ເພິ່ນວ່າ ລະກາງາວກະຖືວ່າໂອເຄພີ່ນ້ອງ ໃຊ້ດີກວ່າໝູ່ຢູ່ ຊ່າງວ່າກາງາວເນາະ ເພິ່ນຊິໃສ່ຜານໃໝ່ເບິດ. ກະກ່ອນຊິຈົບຄລິບນີ້ກະຂໍຝາກຄວາມຄິດຮອດຄິດເຖິງໄປຫາພໍ່ກຸກກິກເດີ ພຸ້ນລະ ໄປສົ່ງລົດເພິ່ນຕັ້ງແຕ່ງານແຕ່ງລູກສາວເພິ່ນພຸ້ນລະ ມື້ນັ້ນເພິ່ນກະຕ້ອນຮັບຢ່າງດີ ສົ່ງຮອດຄ່າລົດ ນ້ຳມັນລົດພຸ້ນແຫຼະເພິ່ນ ບໍ່ທຳມະດາພໍ່ກຸກກິກ. ກະຊິສຳບາຍດີຢູ່ດອກ ພໍ່ກຸກກິກ ເຂົ້າງາມບໍ່ນໍທາງພຸ້ນ ລະກະພໍ່ທາງໄຊຍະພູມ ເພິ່ນກະໂທເຂົ້າມາຫຼິ້ນນຳເລື້ອຍ ວ່າກະໄດ້ ກະຄິດຮອດຄິດເຖິງຊ່າງ ເພິ່ນວ່າ ຄັນຢູ່ໃກ້ເພິ່ນຊິມາຫຼິ້ນນຳຄູ່ມື້ ເພິ່ນວ່າ ພໍ່ເພິ່ນວ່າ ກະຝາກຄວາມຄິດຮອດຄິດເຖິງພໍ່ ນັ້ນລະ ພໍ່ເພິ່ນວ່າຊ່າງຟັງຄລິບຊ່າງຢູ່ຄູ່ມື້ ເພິ່ນວ່າ ທັງຟັງທັງເບິ່ງ ລາວວ່າ ຕິດຕາມຜົນງານຊ່າງມາຕະຫຼອດ ເພິ່ນວ່າເນາະ. ກະຂອບຄຸນພໍ່ຫຼາຍໆ ແລ້ວກະຫຼາຍໆທ່ານທີ່ໂທເຂົ້າມາໃຫ້ກຳລັງໃຈເນາະ ລະກະເຖິງຫຼຽນກະມີສອງດ້ານຄືວ່າເນາະ ພີ່ນ້ອງເນາະ ແຕ່ກະຜູ້ມັກສະໄຕນີ້ກະມີ ຜູ້ບໍ່ມັກກະມີເນາະ. ກະສຳລັບຜູ້ໃດມັກສະໄຕນີ້ ການເຮັດລົດແບບນີ້ເນາະ ບໍ່ຕ້ອງເອົາຫຼູຫຼາເນາະພີ່ນ້ອງເນາະ ເອົາແບບໃຊ້ງານນີ້ລະ ກະຢ່າລືມໃຫ້ຊ່າງຂຽວໄດ້ຮັບໃຊ້ເນາະພີ່ນ້ອງ. ລະເວົ້າຈັ່ງຊີ້ລະພີ່ນ້ອງ ບໍ່ໄດ້ຈ້ອຍໆ ມີແຕ່ຈວດໆ. ຈິງຈັງຈິງໃຈ ບໍ່ຖິ້ມຜູ້ໃດ. ກະພໍ່ກັບແມ່ທັງຜູ້ໃດສົງເພິ່ນກະຊິຮູ້ຢູ່ດອກ. ຊ່າງຂຽວເປັນຄົນເວົ້າອີ່ຫຼີ ເວົ້າຄວາມໃດຄວາມນັ້ນ ຍຶດຖືຄຳເວົ້າເຈົ້າຂອງເນາະພີ່ນ້ອງ. ເຮັດໄດ້ກະວ່າໄດ້ເດີພີ່ນ້ອງ ເຮັດບໍ່ໄດ້ກະບໍ່ໄດ້ ກະວ່າເຮັດບໍ່ໄດ້ເດີ. ຊ່າງເຮັດນັ້ນເຮັດນີ້ໄດ້ບໍ່? ບໍ່ໄດ້ ກະວ່າບໍ່ໄດ້ ຖ້າໄດ້ກະວ່າໄດ້ເດີພີ່ນ້ອງ. ຢ່າຊິມາເອົາແນວທີ່ຊ່າງເຮັດບໍ່ເປັນເນາະ. ຊ່າງນີ້ເປັນຄົນເວົ້າຕົງ. ເຮັດຂັບສີ່ໄດ້ບໍ່ຊ່າງ? ບໍ່ເປັນ ພີ່ນ້ອງ. ແລ້ວກະເຮັດຜານຫົວໝູເປັນບໍ່? ບໍ່ເປັນ ບໍ່ຖະໜັດ ຖະໜັດແຕ່ຜານກົມເນາະ. ເຂົ້າໃຈຕາມນີ້ເນາະພີ່ນ້ອງເນາະ. ຈັ່ງພໍ້ກັນຄລິບຕໍ່ໄປ. ຄລິບນີ້ກະຄິດວ່າຍາວແລ້ວລະ ກະຈັ່ງພໍ້ກັນເນາະ.